जबरदस्त देखा जगह पूरा एमती पूरा सेठू एते जाए सब माछ धरचंदी जी आसी जाओ पड़ी भाई रे पड़ी ए भाई रे पड़ी बसिक मजा आसी भाई देखिया भाई आसी हाँ आसी जी देख कंटिया गाइस देख गोटे कंकड़ा सहित आउ माछ पड़ीचंदी एतिकी आउ हेलो गाइस वेलकम बैक टू माय चैनल मुझे पहुँच जाइए गोटे लोकेशन रे गोटे नदीटा जाइए से आम फिशिंग करी एबे मु आ फिशिंग रड फड सब आनी देखिए केते कौन माछ पड़ुचंती भाई गोटे आसला बेलू देखाई देले से भी केते माछ धरले केते कौन देखौची देखंतु भाई एतिकी माछ धरी साइले आ मु भी मो फिशिंग रड रेडी कर देइची टे धरिया माछ से देखो छोट छोट पिला माने डंगर केमती मस्ती करछंदी पड़ला कि पड़ला हाँ पड़ी भाई छोट ना आठ आगर गोटे भल बड़टे पड़ता ना गाइस गोटे कंकड़ा आसीथिला बट खाई देकी पळे गला खाली कंटिया छड़ा आउ किछि पड़ नांदी कहीं अच्छी भितर देख गोटे कंकड़ा सहित आउ माछ पड़ीचंदी एतिकी आउ एको बिक्री करछो हैं भाई भाई गीत तो सेपटे गाउचंदी भाई देख ना ना दिया ना बसिक मजा आसी भाई देखिया भाई किले पाखापाखि धर सारे हाँ आसी छोट हेले भी तो पड़ी ना देख कंटिया देख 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 केमती पका होची आई देख ओ पड़ला चिंगुड़ नाही आ टाणी नउची की एटा टिके ताठर बड़ अछि एटा टिके बड़ अछि केनी साउंड करचंदी देख देख केनी साउंड करचंदी बहुत सारा देख सेपटू पूरा एपट जाए ऊपर पूरा भर्ती सेपट भी आहरी भर्ती एमती भाई पड़ी नाई गोटे मोबाइल खसी पड़ी खोजुंट से आसी पड़ी सेपटे तो भाई ही पड़ला आसी छुटिया को काम को नुए ये काली जन्म होइछि आसी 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 एड़ा छोटियाटे सब तो सही छोट सब छोट
ଦେଖିଲେ ନା ବଡ଼ ନାହିଁ ନା ବଡ଼ ନାହିଁ ବଡ଼ ହେଇ ତାରି ହଁ ସେପଟେ ଇଏ ବି ବଡ଼ ଧରିଛନ୍ତି ମଉସାଙ୍କ ପାଖରେ ବଡ଼ ଓ ଭାଇ ଜବରଦସ୍ତ ଦେଖାଯାଉଛି ଜାଗାଟା ପୁରା ମାଛ ତ ପଡ଼ିଲାନି ବଟ୍ ମଜା ବହୁତ ଆସିଲା ଭାଇ ସାହେବ ଦେଖ ନଜାରା କେମିତି ମାଛ ଧରା ଚାଲିଛି ଏମିତି କିଛି ୱାଇଡ଼ରେ ଦେଖାଉଛି ଜାଗାଟା ପୁରା ମାନେ ୟାଙ୍କର କମ୍ୟୁନିଟି ପୁରା ସବୁ ସାଙ୍ଗରେ ମାଛ ଧରୁଛନ୍ତି ପୁରା ବହୁତ ସାରା ମାନେ ଡଙ୍ଗାଠୁ ଷ୍ଟାର୍ଟ କରିକି ସାଇଡ଼ରେ ଲୋକ ଛିଡ଼ା ହେଇକି ବି ଦେଖନ୍ତୁ ଭାଇ କେତେ ସୁନ୍ଦର ଦେଖାଯାଉଛି ଏଇଠି ଦେଖ ଭାଇ କେମିତି ମୁଁ ପକେଇଛି ଆସିଯାଉ ପଡ଼ିଛି ଭାଇରେ ପଡ଼ିଛି ଏଇ ଭାଇରେ ପଡ଼ିଛି କେତେ ଧରିଲାଣି ଭାଇ ଆଉ ସେଇ ଯେଉଁ ଜାଗାଟା ଦେଖାହେଉଛି ସେଇ ଜାଗାରେ ଏଇ ଜାଗାରେ ମୁଁ ଟ୍ରାଏ କରୁଥିଲି ଧରିବା ପାଇଁ ଫିସିଂ କରିବା ପାଇଁ ଟ୍ରାଏ କରୁଥିଲି ଏଇ ଜାଗାରେ ଜଷ୍ଟ ସେଇ ଜାଗାରେ ଅଛନ୍ତି ଲୋକମାନେ ଜବରଦସ୍ତ ଦେଖାଯାଉଛି ଏମିତି ପୁରା ସେଉଠୁ ଏତେ ଯାଏ ସବୁ ମାଛ ଧରିଛନ୍ତି ହଉ ଚାଲନ୍ତୁ ମୁଁ ଏବେ ଚାଲିଲି ଯଦି ଆପଣଙ୍କୁ ଭିଡ଼ିଓଟି ଭଲ ଲାଗିଥିବ ତାହେଲେ ଲାଇକ୍ କରିବେ ସେୟାର କରିବେ ଆଉ ସବସ୍କ୍ରାଇବ୍ କରିବେ କମେଣ୍ଟ କରି କହିବେ ଭିଡ଼ିଓରେ କେମିତି ଲାଗିଲା ଭିଡ଼ିଓଟା ଆଉ ମୁଁ ତ ମାଛ ଧରେ ଫାର୍ଷ୍ଟ ଟାଇମ୍ ମୁଁ ଏମିତି ଆସିଥିଲି ଜଷ୍ଟ ଟ୍ରାଏ କରିବା ପାଇଁ ମାଛ ଧରିବା ପାଇଁ ହିଁ ଆସିନଥିଲି ମୁଁ କ୍ୟାମ୍ପିଂ ପର୍ପଜ୍ରେ ଆସିଥିଲି ବଟ୍ ମୁଁ କହିଲି କି ଚାଲ ଧରୁଛନ୍ତି ମୁଁ ବି ଟିକେ ଟ୍ରାଏ କରିଦିଏ ଯଦି ଗୋଟେ ପଡ଼ିଯିବ ବଟ୍ ପଡ଼ିଲାନି କ'ଣ କରିବି ଚାଲନ୍ତୁ କିଛି ନାହିଁ ବହୁତ ମଜା ଆସିଲା କିନ୍ତୁ ବହୁତ ମଜା ଆସିଲା ତ ନେକ୍ସଟ କ୍ୟାମ୍ପିଂ ଗୋଟେ ବହୁତ ବଢ଼ିଆ ଜାଗାରେ ହେବ ଆଉ ଯଦି ଦେଖିନାହାନ୍ତି ମୋର କ୍ୟାମ୍ପିଂ ଭିଡ଼ିଓ ମାନେ ବିଚ୍ ସାମ୍ନାରେ ପୁରା ସମୁଦ୍ର ପାଖରେ ଜଲ୍ଦି ଯାଇକି ଦେଖନ୍ତୁ ୟା ପୂର୍ବରୁ ଅପଲୋଡ଼ ହେଇଯାଇଥିବ ଚାଲନ୍ତୁ ଆଜି ପାଇଁ ଏତିକି ମୁଁ ଆଜି ଚାଲିଲି ବହୁତ ଲେଟ୍ ହେଇଯାଉଛି ଅନ୍ଧାର ହେଇଗଲାଣି ଅଲମୋଷ୍ଟ 5ଟା 5:30 ହେଇଗଲେ ଚାଲନ୍ତୁ ଟାଟା